ሰላመትና ትብጽሐኩም ሐይሳም መተቅብለትና። ናይ ዮም አርእስና ዐቦት ተዕሊም ዲብ አቅሊም ቅብለት በሐር ቀያሕ ለከስስ ቱ። ቀደም ሕርየት ተዕሊም ዲብ እለ አቅሊም እሊ ከፎ ዐላ ወእግል ወቀት ሐቆ ሕርየት ህዬ ከፎ ለሄርር ሀላ፣ ተቅይም እግል ለሀበና፣ እንሰር ምስልና ኡስታዝ ዐሊ አሕመድ፣ መስኡል ተዕሊም አሳሲ ዲብ ውዛረት ተዕሊም አቅሊም ቅብለት በሐር ቀያሕ ምስልና ሀላ። ኡስታዝ ዐሊ፣ አወል እግል ነሐምደካ እንፈቴ፣ እለ መቃበለት እለ ምስልና እግል ትውዴ ሰበት ሰማሕካ እግልና በህለት ቱ። ክመ እሉ ልትአመር፣ ከደማት ተዕሊም መደት እስትዕማር ሐቆ ቀደም ሕርየት ከፎ ክምሰል ዐለት አመሮት ምህም ቱ። እግልሚ አዜ ለህሌናሀ ደረጀት እግል ነአምር ገብአነ ምን ገብእ፣ ምን አያ ትበገስና እግል ነአምር ሰበት ወጅበና በህለት ቱ። አዜ ቀደም ሕርየት ከፎ ዐለት ከልፍየት ተዕሊም ዲብ እሊ አቅሊም እሊ? እስከ ሰልፍ እለ እግል ንርኤ። አይወ፣ ቀደም ሕርየት ርኤናሁ ምን ገብእ እሊ አቅሊምና፣ እሊ ሐቴ ምነ እብ እስትዕማር ለትሀሰ አቅሊም ቱ። ለበዝሐ ሕሩባት ዲብ እሊ አቅሊምና ቱ ልትጋየስ ለዐላ። ሰበት እሊ ድራሰት ዐላ እግል ቲበልመ ለልትቀደር ኢኮኒ። ምናታ እለን ሕዉዳት ለዐለያ እት መዳይን ዲብ ከረ ባጽዕ ወግንዳዕ፣ መሓባር እሊ ነፋሲት ለመስል ዲብ እሊ ምድን ለገአ ገሌ ገሌ መዳርስ ልደረሰ ዐለያ፣ ለደርሰ ዐለያ በህለት ቱ። ገሌ ምንን ከማን እተ ናይ ብሕታ ለገአያተን በህለት ቱ። አዜ ቀደም ሕርየት ለዐለያ እግልና ድራሰት መዳርስ ርኤና ምን ገብእ፣ እት ረውደት ዲብ 1991፣ 92 ሐቆ ሕርየት ርኤና ምን ገብእ፣ ሰለስ መዳርስ ጸንሓትናተን። እለን ሰለስ መዳርስ ኩለን ናይ ብሕታተን ማለት ዲብ ናይ ብሕታ ለዐለያተን። ዲብ እለን 425 ለገብኦ ደረሳ ደርሶ ዐለው፣ و28 መደርሲን ዐለው። እት መአንብታይ ደረጀት ርኤና ምን ገብእ፣ 17 መዳርስ ተን ጸንሐያና ዲብ 1991፣ ዲብ እለን ህዬ 5930 ደረሳ ደርሶ ዐለው በህለት ቱ። 200 መደርሲን ዐለው እግሎም። እት ምግባይ ደረጀት የኒ ሰለስ መዳርስ ሌጣተን ለዐለያ ወ412 ደረሳ ደርሶ ዲበን ዐለው ማለት ቱ። እብ ጀምዕ ርኤናሁ ምን ገብእ አዜ 6767 ደረሳ እትለን 23 ለገብአ መዳርስ ዲበን ድራሰት ልትጋይስ ዐለ ማለት ቱ። እሊ አዜ ዱቅሪ ሐቆ ሕርየት ዲብ 1991፣ 92 ለዐለ ሐብሬ ቱ በህለት ቱ። አዜ ዲብ እላይ መጽአና ምን ገብእ፣ ዲብ ሐቆ ሕርየት ዲቡ አቴና ምን ገብእ፣ ለዐቦት ምን 91 አስክ እላ እት ልሄርር ወእት ልጠወር ትመጽእ ለሀለ። ላኪን እብ ክፋል ክፋል ሐቆ ርኤናሁ፣ አዜ ለዐቦት እብ መትመዳድ መዳርስ እብ ደረጀት ደረጀቱ ዲብ ምን ከፎ መስል ለሄራር? ናይ ሐቆ ሕርየት አዜ ከማ እንብሎ ለዐልና ሕኩመት ከደማት እጅትማዕየት እግል ሸዐብ እግል ተሀብ እባ ለወዴቱ ጅህድ እት ለትፈናታ መዳይን ልግባእ ወብሩር፣ ሪም ወልግባእ ወቅሩብ ለትፈናታ ብዙሓት መዳርስ ከም ልትበነያ ጋያ በህለት ቱ። ምን 94፣ 95 እንደ አንበትካ ለትፈናተያ ብዝሐ ለብዲበን መዳርስ ምስል በነያ ዐልያ በህለት ቱ። አዜ አስክ እሊ አዜ ለህሌናሁ ሄኒ ምን ሰነት ሰነት ለብዝሐ ናይ መዳርስ እንደ ወስክ ገይስ ዐላ፣ ምስሉማ ለብዝሐ ናይ ደረሳማ እንደ ወስክ መጽአ ወብዙሕ ዐቦት አርአከ ሀላ በህለት ቱ። አዜ ዲብ ረውደት ርኤና ምን ገብእ፣ እታ ዲብ ቀደም ሕርየት ለዐላ፣ ዲብ 91 ለዐላ ሰለስ ረውዳት፣ አዜ ዲብ እሊ ወቅት እሊ 105 ለገብአ ረውዳት ህለያ በህለት ቱ። አዜ እለን ረውዳት እምበል እንዴ ህሌና ላኪን፣ መብናእ ለብዲበን በህለት ሌጣ ኢኮኒ፣ ናይ አኔክስ ለልትበሀል በርናምጅ ሀላ፣ ናይ CCG ለልትበሀል ሀላ፣ ኮሚኒቲ ኬር ጊቨርስ ለልትበሀላ፣ እታ ክምሰሉማ ናይ KG እለን ህዬ ብና ለብዲበን ወመተልሀይ ኢንደር ጌም ኦር አውት ምስሙ ለብዲበን በህለት ቱ። አዜ እለን ተን እግል እለን ተን ረውደት እንብለን ህሌና። አዜ ለብዝሐ ደረሳ የኒ እትሊ ወቅት እሊ ዲብ ረውዳት አዜ 5568 ለገብኦ ደረሳ እት ረውዳት ደርሶ እግልና ሀለው በህለት ቱ። እት መአንብታይት ደረጀት በህለት እታ ዲብ መአንብታይት ደረጀት እንዴ ነአተ እታ ናይ ረውደት፣ እት ረውደት ከደማት ተዕሊም እግል ልርከቦ እንዴ ወጅቦም ለኢረክቦ ሀለው ወለ ከፎ ተ እግል? አይወ፣ አዜ እሊ ለበዝሐው ደረሳ እትሊ ወቅት እሊ ወላ እትሊ ወቅት እሊ እተ ለሐልፈ እዋን ኩሉ ለበዝሐው ደረሳ እብ ረውደት ሐልፎ ይዐለውኒ። ዱቅሪ እብ ምን አወላይ ፍስል ቶም ድራሰት ለአስተብዱ ለዐለው። አዜ እሊ እንዴ ትቀየማ ዲብ ቤዚክ ኤዲኬሽን አሳስ ሰበት ቱ፣ እሊ ናይ ረውዳት እግል አፊሖት አው ሄኒ ዐቦት እግል ልርኤ እባ ለገአ ጅህድ ላኪን ብዙሓት ረውዳት እግል ልትፈተሐ አንበተያ በህለት ቱ። አዜ ክእኒት ለሀላ ዲብ ረውደት ለሓለት ናይ እሊም ስሙ ክምሰል ለሀላ። እት እብትዳእየት ህይ? እብትዳእየት ርኢና። ከፎ ቱ ለትበይን? እት እብትዳእየት ርኢናሁ ምን ገብእ በዲር 17 መዳርስ ተን ለዐለያ። አዜ ምን እለን 17 መዳርስ ካፍያት ይዐለያ፣ ከማ ብለካ ሰልፉት ለዐላ። ሐቆሃ ላኪን ሕኩመት እባ ለወዴቱ ጅህድ ብዙሓት መዳርስ ሰበት በነያ ለብዝሔ ናይ መዳርስ ምን 17 እት 180 ለገብአ መዳርስ ናይ እብትዳእየት በነያ። ወዲብ እለን ህዬ እትሊ ወቅት እሊ ዘትላሌናሁ ሰነት 34,058 ለገብኦ ደረሳ እግል ልድረሶ ቀድረው ህለው በህለት። እት ምግባይ ደረጀት ከማ በዲር እብትዳእየት ልሳዕ መዳርስ እብትዳእየት ለኢረክበ እትለ አቅሊምኩም ሀለ አካናት ወለ ከፎ ቱ? አዜ መሰለን፣ አይወ። ከረ እሊ ኡምለ ወደናምሎ እሊ ፎሮ ርኤነ ምን ገብእ አዜ፣ አዜ ቅሩብ ቱ ለእብትዳእየት ለረክበ። አዜ ክእነ ለኢረክበው መዳርስ ለይአለቦም ወምስለ ናይኩም ሲያሰት፣ ምስለ ሪም ናይ አካናት ለእሉ ትበኑ መዳርስ ምስል ሪም አካናት ወሊታት ለኢረክበው ህለው ወላ? አይወ፣ ወላ እንደ ቀደምካ ሰአልከኒ ዐልካ ዲባ ናይ ረውደት፣ ናይ ረውደት ድራሰት ለኢረክቦ እስክ አዜማ ሀለው እግልና በህለት ቱ። አዜ ቱ ለሐደይስ በርናምጅ ከም ናይ አኔክስ ለልበሃል በራምጅ አዜ ቱ ለነትአታቲረ ህሌና ለምሽክለት ከም ተአመረት፣ ለሐዲና ለሀለ እግልና አው ነቅስ ለሀለ እግልና ከም ገምገምናሁ፣ ናይ ረውደት እንደ ፈይሕ መጽእ ህላ። ወአዜ ላኪን ኩሎም ደረሳ እብ ረውደት መጽኦ ለው በህለት ኢኮኒ፣ ላኪን ምነ ለዐለዩ ብዙሕ ዐቦት አርሀ ለበህለት ቱ። ዲብ እብትዳእየትመ አዜ እብ እዳረት ደዋይሕ ርኢናሁ ምን ገብእ፣ ስስ እዳረት ደዋይሕ ዲብ አቅሊምና ሌጣተን ለመድረሰት ናይ ለኢረክበያ በህለት፣ ለገአ ድባእ መድረሰት ለኢትበኔት እግለን አው መዳርስ፣ ናይ መዳርስ ነሻጠት ለኢልትጋየስ ዲበን በህለት ቱ። እለን ዲብ ካራ አዶብሐ፣ ቀሮራ፣ አፍዐበት፣ ፎሮ ወዳህላክ ለህለያ በህለት ቱን። እለን አዜ ኩል ለመዳርስ ረክባ ህለያ በህለት ኢኮኒ። ለኢረክባማ አስክ አዜ ህለያ፣ ላኪን አዜ ለሕና ለክድመትና አው ለሀደፍና ኩሉ ለእዳረት ደዋይሕ አው ሄን ለዐዶታት መዳርስ እግል ልርከባ ቱ ለሀላ እግሉ ቱ ለእንሸቅል ህሌና በህለት ቱ። ዲብ ካልኣይ፣ ዲብ ምግባይ ደረጀት ርኤና ምን ገብእ፣ ሰለስ መዳርስ ተን ለዐለያ ዲብ 1991፣ አዜ ላኪን እት 83 መዳርስ ክብ ቤለያ ህለያ በህለት ቱ። አዜ ኩለን መዳርስ ምግባይ ደረጀት ሀላ እግለን በህለት ኢኮኒ። ገሌ መዳርስ ናይ እብትዳእየት ሌጣተን ለአደርሳ ለህለያ፣ ገሌ ህዬ እብትዳእየት ወምግባይት ህለያ፣ ገሌ ህዬ ምን እብትዳእየት ምግባይት ካልኣይት ደረጀትማ ለለአደርሳ ህለያ በህለት ቱ። አዜ ዲብ እሊ ናይ ምግባይ ደረጀት 15,577 ለገብኦ ደረሳ እንደ ሰጀለው ዲብ ዮም ዓመት ደርሶ ህለው በህለት ቱ። ናይ ካልኣይ ደረጀትማ ርኢና ምን ገብእ፣ በዲር ክልኤ ለገብአ አው ሰለስ ለገብአ መዳርስ ተን ለዐለያ ዲብ 1991፣ አዜ ላኪን 14 ለገብአ መዳርስ ዲብ ሰማን ምዴርያት እንደ ትፈተሐያ ክድመት ለሀይባ ህለያ በህለት ቱ። ዲብ እሊ አዜ 4560 ለገብኦ ደረሳ ዲብ ካልኣይ ደረጀት ደርሶ ህለው በህለት ቱ። አዜ እብ ዓመት ርኢናሁ ምን ገብእ፣ ዲብ 382 መዳርስ 68,763 ደረሳ እትሊ ናይ ዮም ዓመት ሰነት ድራሰት እግል ልድረሶ ባቅዓም ህለው በህለት ቱ፣ አው ዲብ መዳርስ ህለው። አዜ ለዕልዕል ብሎ ተስእለኒ ለጸናሕከ፣ እታ ናይ መሻረከት ደረሳ ዲብ ተዕሊም ርኤናሁ ምን ገብእ፣ ለዕልብ ካፊ ህላ፣ ኩሉ ለዲብ ተዕሊም አሳሲ እግል ልሻርክ ለወጅቦ ምስላ፣ እትለ ሰነት እለ እንደ ገአከ ዶል ቀይሞ፣ ኩሉ ለዲብ እሊ ናይ ተዕሊም አሳሲ እግል ልሻርክ ለወጅቦ ሻርክ ሀለ እግል ኒበል እንቀድር ወለ ከፎ? አይዋ፣ አዜ ምስላ ለዐልናሁ ቱ ነአጃግሮ ህሌና ደአም፣ እስክ አዜማ ለትበጻሕ ደረጀት ባጽሓም ይህሌናኒ። ኩሉ እግል ልድረስ ለወጅቡ ዲብ መድረሰት ሀላ በህለት ኢኮን። የምክን እሊ ገአ ምን ገብእ፣ ከም ኒበሎ እት ርቡዕ አው ገሌ እግል ልግበእ ቀድር። አዜማ ልሳዕ ምን መድረሰት በራ ለገአው አው ህዬ በክት ናይ ድራሰት ለኢረክበው አጀኒት ብዝሓም ህለው እግልና በህለት ቱ። እሊ ህዬ ለአስባቡ ሚ ቱ? እሊ ናይ ስብክ ወስግም መንበሮ ናይ ሸዐብና ልሳዕ ልተላሌ ቱ ለሀላ። ገሌ ሄኒ እብ ዐደም ናይ መዋሰላት እግል ንብጽሖም ለኢቀደርነ እዳረት ደዋይሕ እግል መሰል አዜ ዲብ አዶብሐ ከእዳረት ደዋይሕ ሀገር ለልትበሀል ሀላ። መረ ረዪም ቱ ምነ አርድ፣ ኩሉ ናይ ከረ አዶብሐ ቀሩራ ለህለያ መዳርስ፣ ክምሰሉመ ናይ ሮራታት ናይ ናቅፋ ዲብ አፍዓበትመ ሀለው። እግል ንብጽሖም ለኢንቀድር እዳረት ደዋይሕ አው ሄኒ ዐዶታት ህለው ማለት። አዜ እሎም መጽአው ምን ገብእ ቱ ለድራሰት አከድናሁ እግል ንግበእ እግል ኒበለ እንቀድር። ምስሉመ እግል እሎም ኩሎም ንሕና ከደማት እግል ኢነሀብ ሄኒ ጸገምማ ናይ ኖስና ሀለ እግልና፣ ናይ መደርሲን ጸገም ሀለ እግልና በህለት ቱ። አዜ ኩሉ ነደርሶ ህሌና በህለት ኢኮን፣ ላኪን ለአንፈትና ዲቡ ቱ በህለት ኩሉ እግል ንድረስ ለእትጃህና ኩሎም ምን መድረሰት በራ ለህለው አጀኒት እት መድረሰት ክም መጽኦ እግል ኒዴ ቱ። ዲብ መስአለት ናይ ሙደርሲን ሄን አዳለዮት ሙደርሲን እብ ዓመት ወፍንቱይ ሄኒ ዲብ ሙደርሲን ህግየ እም፣ ክማ ትብሎ ለጸናሕከ ናይ ሙደርሲን ልሳዕ ዲባ ትትሐዘ ደረጀት ባጽሕ ሀላኒ። እለ ህዬ ከፎ ቱ ለህለ ተቅይምኩም ወለ ዲብ ገበይ ህሌኩም ወላ ልሸቀ እቡ ሀላ እለ ሙደርሲን እግል አርሀዮት። ምሽክለት ናይ ሉቀት እም መደርሲን ምና አግደ ለሀለያ እግልና መሻክል ዲብ እሊ አቅሊምና ተን። ለአኑ ሕና እብ ሐቴ እንክር ጎስጓሳት ንወዴ ህሌና አጀኒት ዲብ መድረሰት እግል ልምጽኦ። አዜ እባ ለወዴናሁ ተውዕያት አመሓደርቲ እባ ለወደዉ ክድመት፣ አጀኒት ዲብ መድረሰት እግል ልምጽኦ አናበት ህለው፣ እብ ብዝሒ አጀኒት መጽኦና ህለው በህለት ቱ። እባ እንክር ዎሮት ሄኒ፣ እግል እሎም ለገብእ መዓልሚን ላኪን እንቀርብ ይህሌናኒ። ለአስባብ ሚ ቱ? ሐቴ ምና በዲር TTI ለልበሃል መአሰሳት ዐለት እግልና፣ ዲብ አስመራ መምሀራን ለፈሩ ዲባ፣ እላ እትሊ ወቅት እሊ ሰለስ ሰኖታት ምን ዐመል እት ሸቄ ይህሌትኒ። መደርሲን ዲባ እንዴ አተው ተእሂል ለነስኦ መደርሲን ወምና ለመጽኦ ያለብናኒ። ሰበት እሊ፣ ለመዓልሚን ሰበት እግል ንርከብ እንቀድር ይህሌናኒ። ብዕድ፣ እግል እሊ ጸገም እግል ንጋብህ ሄኒ ምን ወዴ ህሌና፣ ወላ ደረጀት ድራሰቶም ተሐት ለገአው፣ ዲብ ዐድ ለእንረክቦም ውላድ ዐድ ለገአው፣ እብሎም እብ ኮንትራት ልግባእ፣ እብ ናይ ድራሰት ዐባዪ በርናምጅ እንዴ ወዴና፣ መሃየት እንዴ እንደፍዕ፣ እግለ ዐዶም ከም ለአደርሶም እንወዴ ህሌና። በደል እግለ አጀኒት ንዑ እንዴ ቤልካም በደል ትበልሶም፣ እብሎም አሳሲ ለገአ ተእሂላት እንዴ ሀብካ፣ እብሎም ክም ልትጋየስ ገብእ ህላ በህለት ቱ። አዜ እላ ለዐቤት ምሽክለትና እሊ ምን TTI ለመጽኦ መዓልሚን አለብናኒ። እሎም ምን ኩልያት ለመጽኦ መዓልሚንማ፣ ናይ ሉቀት እም እግል ንርከብ ዲቦም ኢቀደርናኒ። የምክን መጽአው ምን ገብእ ሐቲ ምን ምእቶም ምና ኩልያት መጽኡና ለሀለው ለበዝሐው እብ ትግርኛ ለደርሰው ተው። አዜ ዲብ ናይ ትግርኛ መዳርስ መሻክል አለብናኒ። ለመዳርስ ኩሉ ምሉእ ህላ በህለት ቱ። እብሊ ናይ ሉቃት ዲብ ሳሆ፣ ዐፋር ወትግሬ ወዐረብ ላኪን ለመጽኡና መደርሲን ሰበት ይሀለው፣ አዜ ዲብ እሊ ብዙሕ መሻክል ሀለ እግልና በህለት ቱ። ምስሉመ እለን ልብለ ለህሌና ሉቃት ትግሬ፣ ሳሆ ወዐፋር፣ ለምነን ገይሶ ደረሳ ዲብ ሳዋ፣ ዲብ ዋርሳይ ከአሎ እንደ ደርሰው እብ ነቲጀት መጽኦ ይሀለውኒ። አው ህዬ ዲቡ መሻረከቶም ይህሌትኒ ዲባ መድረሰት ዋርሳይ ከአሎ እንደ ደርሰው አው ለአትካርሞ ለው በህለት ቱ፣ አው እታ መድረሰት እንደ አተው ምና ነቲጀት ለመጽኦ ይሀለውኒ ማለት። አዜ እግሎም እንደ ነስአካማ ዲባ መዳርስ እግል ተብጽሖም ብኖሶም እታ ነጃሕ ይሀለውኒ ማለት። እሊ ሰበት እላ አዜ ለጸገም ናይላ መዓልሚን እብሊ ልትርኤ ማለት። ዲብ አላት ምህሮ ሄን፣ አላት ምህሮ እንደ እምብል ብዙሕ ቱ። ምን መገሰይ ናይ ደረሳ እንደ አንበትከ፣ ዲብ ኩሉ እሊ፣ ዲብ እሊ ለውዛረት አው ከፎተ ያኒ ካፊ ቱ ወለ መጋድዕት ሀለ? አዜ ለአላት ምህሮ ርኢና ምን ገብእ፣ ከረ ከነባት ልግባእ፣ ከራሲ፣ ኮምፒተራት፣ እግል መድረሰት ለለአትሐዜ ሰቡራት፣ እሊ ለመስል እታ መድረሰት ሀላ፣ ላኪን ካፊ ኢኮኒ። ከማ አቤሌካ ለብዝሒ ናይ ደረሳ ምን ወቅት ዲብ ወቅት ወስክ ህላ ወመዳርስማ ወስካ ሀለያ። አዜ እግል ኩሎም ለገብእ ከነባት ህብ ሐቲ ኢነት ክተምጽኦ ኢትቀድርኒ። ላኪን ሰነት ሰነት ውዛረት ተዕሊም ዴስክታት እንደ ልዛበው እትለን መዳርስና መጽእ ሀላ ባለቱ። አዜ እግል ኩሉ ኢዓራን ዳም ለበዝሐው ደረሳ፣ ብዙሓም ደረሳ፣ ብዛት አዜ ዲብ ካራከ ለዐለው መዳርስ ወእለን ትረይም አካናት ለህለያ፣ እት ካራ አዶብሓ፣ ቀሮራ ለህለያ፣ ዲብ በር ለህለያ መዳርስ፣ እስክ አዜ አጀኒት ዲብ እበንቶም ልትገሰው ለህለው፣ ከነባት ልበሃል ይህላኒ። ዲብ ገሌሁ አማክን ሄኒ ወላ እንደ መጽአማ እግል ተብጽሖ ናይ መዋሰላት ጸገም ህላ። መካይን ለይበጽሖ አርድ ማ ሀላ በህለቱ። ሰበት እሊ፣ ለአላት ናይ መድረሰት ዲብ ኩሉ ሐት ሀላ በህለት ኢኮኒ። ምኑ ዲቡ ላኪን ዲብ እሊ መዳይን ወመካይን ለለበጽሖ አርድ ርኢከ ምን ገብእ ላኪን ሽውያ ደሓን መስል፣ ደሓን ህላ እግል ኒበል እንቀድር። ላኪን ካፊ ኢኮን እስክ አዜ ለበዝሐው ደረሳና ዲብ እበንቶም ልትገሰው ለህለው። ወእሊ አላት፣ ብዕድ አላት ከረ ኮምፒተር ለመስል፣ ሶላር ለመስል፣ እሊ እግል ድራሰት ወተድሪስ መራ ምህም ለገአ ሓጀት ቱ። ላኪን ዲብ መዳርስነ እስክ አዜ ባጽሕ ይሀላኒ ለትፈናተ አስባብ፣ ዲብ እሊ በር ለህለው መደርሲን አዜ መሰል ለከርሀበት ሰበት ያላ ናይ ሶላር ለትሐዝዮም፣ ናይ ኮምፒተራት ገለ አላት ናይ ኮምፒተራት ገለ ለትሐዝዮም፣ ናይ ፕሪንት ለወዱ ሓጀት ለትሐዝዮም፣ አዜ ሶላር ሰበት አለቦም እሊ ልትጋይስ ቀድራኒ። ወላ እተ ተድሪስማ ርኢና ምን ገብእ ገሌ ዓይነት ምህሮ ከም ካራ ICT ለመስል ምን ሐዜ እሊ ሶላር አው ሄኒ ከርሀበት ለትሐዜ። አዜ አጀኒት ናይ ሳምናይ ፈስል ለበጽሐው ደረሳ እብ ቲዮሪ ቶም ደርሶ ለህለው ዋላ ዲብ እሊ መዳይን ማለት እሊ ናይ ኮምፒተራት መሻክል ሰበት ህላ እብ ዋጅብ ደርሶ ህለው በህለት ኢኮኒ። ምስሉማ ናይ እንግሊሽ እግል ተድርስ ገአካ ምን ገብእ ዲብ ገሌ ለሰናት ማ ሀላ ናይ ሊስኒንግ ለሰን ሀላ። እሊ እግል ተሀቦም ገአካ ምን ገብእ መሰጀል ለትሐዜካ አው ብዕድ አውዲዮ ቪዲዮ ሓጃት ለትሐዜካ። እሊማ ምስላ ዐደም ናይ ከርሀበት ኢሀለዮቱ ለትጋየስ ይሀላን በህለቱ። ምና መደርስ እንደ ሰምዐው ሌጣቶም እግል ልብለሶ ቀድሮ ለሀለው ዝያደት እግል ልትለማመዶ ፕራክቲስ እግል ሊደው ላኪን ቃድራም ይህለውኒ በህለቱ። አዜ ዲብ በርናምጅ ዐረዮት ርኤነ ምን ገብእ፣ ዲብ እለ አቅሊምኩም ብዙሕ ጅህድ ገብእ ዲቡ፣ ወፍንቱይ እግላ ዕምሮም እግል ተዕሊም ባጽሕ እንደ ህላ፣ ለትፈናተ አስባብ እብ ኖሱ ለመናበረት ናይ ሰብ ወሰብ ሰበት ህሌት፣ ያኒ እንደ ተአኸረው እንደ ደንገረው ጸንሐው እብ በርናምጅ ዐረዮት ክም ገይሶ ወምን ተዕሊም ክምሰል ኢለአትካርሞ ገብእ። ሕና ለርኤናሁመ ሀላ ለናይ ከረ፣ በቃ ለናይ ከረ ፎሮ ወሊታት። ዲብል ህነ ከፎ ሄራር፣ ሚ ሄራር ዲቡ ወደ ህሌኩም፣ ሚ ባጽሓም ህሌኩም? አይዋ፣ እሊ በርናምጅ ዐረዮት አዜ እግላ መሻረከት ናይ ደረሳ ዲብ ድራሰት እግል ዐበዮት ለአታ በርናምጅ ቱ። ሰልፍ እትሊ አቅሊምና ልትጋየስ እንደ ህላ ዲብ ምዴርየት ሽዕብ ወአፍዓበት ዲብ 2005፣ 2006 ዲብ እሊ እስተብዳ በህለቱ። አዜ ዲብ እሊ እስተብደ እንደ ህላ ዲብ ስዕ ንቃጥ ሕፍዝ እንደ ትጋየሳ ዲቦም 568 ለገብኦ ደረሳ እትለን ንቃጥ እንደ አተው ድራሰቶም አንበተው በህለቱ። አዜ እሊ ሚ ቱ፣ እባ ለትፈናታ አስባብ እት ድራሰት፣ እት ዕምር ናይ ድራሰት ምን 6 አስክ 8 ዲብ እታ ንዙም ድራሰት እግል ልሰጀሎ ለኢቀድሮ ዕምሮም 9 አስክ 14 ላቶም አጀኒቶም ዲብ እሊ ለሻርኮ በህለቱ። አዜ ናይ 3 ሰነት ድራሰት እንደ ሀብካሆም፣ እሊ ግላ ናይ 5 ሰነት ዲብ ንዙም ድራሰት ለልትሀየብ እት 3 ሰነት እንደ ሀብካሆም፣ ዱቅሪ ዲብ ምግባይ ደረጀት ለሐልፎ እቡ በርናምጅ ቱ በህለቱ። እባ ሰልፉ መጽእ እንደ ህላ ከማ እግል እሎም ደረሳ ከም አተው እሎም እንብሎም ለዐልና 568 ለደረሳ እግሎም እንደ አድረስካ እባሁ ለለአትካርም አው ሄኒ ፌዝ አውት ለገብእ በርናምጅ ቱ ለዐላ። ሐረ ላኪን ዲብ ሐቂቀት ትርእዮ እንደ ህሌካ እሊ በርናምጅ ለለአትካርም በርናምጅ ኢኮኒ። ለአኑ መድረሰት ሐዳስ ትፍታሕ ገአካ ምን ገብእ አዜ፣ ወላ አዜ ዲብ እሊ ቁሩብ እዋን ዲብ እሊ ማያጣል ፈታሕን ዐልና፣ ናይ ሰበክ ሳግም መድረሰት፣ ዲቡ ለጸንሑከ አጀኒት ሐቴ ዕምር ኢገአውኒ። ሰሮም ዕምር 4 5 ጸንሑከ፣ እሎም ዲብ ረውደት ከም አቱ ቱ ለትወድዮም፣ ሰሮም ምን 6 አስክ 8 ለህለው፣ እሎም ዲብ አወላይ ፈስል ከም ልሰጀሎ ትወድዮም፣ ምኑ ለዐል ለገአው ሄኒ፣ ዕምር 9 አስክ 14 ለህለው ሄ፣ እግል ትብለሶም ኢኮን፣ ለአኑ አጀኒት ሰበት ቶም ወእግል ልድረሶ ምን ሐቆም ሰበት ገአ፣ እሎም ህዬ ዲባ ናይ ዐረዮት ትወድዮም ማለት ቱ። አዜ እሊ በርናምጅ እሊ ናይ ዐረዮት ለዋስል በርናምጅ ቱ። ወአዜ ሕና ከማ ቤልናሁ ሄኒ እሊ ኩለን ዐዶታት መዳርስ አብጹሓም ብለን ይህሌናኒ። እብ አዜ ለንፈትሐንማ መዳርስ ህለያ በህለት ቱ። አዜ ለንፈትሐን መዳርስ ህዬ እብሊ ጠሪቀት እሊ፣ እሊ በርናምጅ ዐረዮት እግል ንዋስል ቱ በህለት ቱ። እብሊ በርናምጅ እሊ ብዙሓም አጀኒት አስተፌደው ህለው በህለት ቱ። ለበዝሐ ሄኒ ዲብ ምዴርየት አፍዐበት ቱ ልትገየስ ለሀላ። ዲብ እሊ ምዴርየት አፍዐበት ብዙሓም ደረሳ እብሊ በርናምጅ እሊ፣ ምን 2016 አስክ ለሐልፈት ሰነት ለዐለው ርኢና ምን ገብእ፣ 95 ደረሳ እብሊ በርናምጅ እሊ እንደ ደርሰው እት መድረሰት ዋርሳይ ይከአሎ እግል ልብጽሖ በቅዐው በህለት ቱ። ምን እሎም 10 እብ ዲግሪ ወሰማን ህዬ እብ ዲፕሎማ እንደ ደሐረው ዲብ ለትፈናታ አሽቃላት እንደ ትፈረረው ልትረከቦ በህለት ቱ። አዜ ከም ንርእዮ እንደ ህሌና ከም በርናምጅ እግላ ምን ድራሰት በራ ለህሉ አጀኒት በክት ናይ ድራሰት ለኢረክበው ብዙሕ ፋኢደት እግል ልርከቦ ምኑ ለቀድሮ ቱ በህለት ቱ። እተ ቀደም እለ ትወድዎ ለጸናሕኩም እጅትማዓት ነውዕየት ተዕሊም እግል ለህሌ ብዙሕ ጅህድ እግል ልግባእ ክምሰል ወጅብ ወገብእመ ክምሰል ጸንሐ ተቅይም ዐለ እተ ናይ ለሐልፈት ሰነት ወዴኩሙ ተቅይም በህለት ቱ፣ ደረጀት አቅሊም። እላ መሰአለት እላ ከፎ ትገይስ ህሌት እግል ኒበል እንቀድር፣ እግልሚ ነውዕየት ተዕሊም ምህም ቱ። አይወ። ከማ እቤለካ፣ አዜ ዲባ ሰልፍ እንሸርሖ ለዐልና፣ ኩሉ ለዐዶታት ድራሰት አብጸሕና እግሉ በህለት ኢኮኒ። ድራሰት ለኢበጽሐየን ብዙሓት ህለያ። ምናታ ስስ ለገብአ እዳረት ደዋይሕ እብ ለትፈናታ ድራሰት ናይ ዐበይ ልግባእ፣ ናይ ንዙም ድራሰት ልግባእ፣ ወላ ናይ ዐርዮት ለኢበጽሐየን እዳረት ደዋይሕ ስስ ሀለየ እግልና። ለበዝሐ ላኪን ድራሰት ናይ ባጽሖ ህለ በህለት። አዜ እብ አክሰስ ርኤና ምን ገብእ ደሐን ህሌና እግል ኒበል እንቀድር። እምበል እለን ስስ እዳረት ደዋይሕ ለብዕዳት ኩለን እብ አክሰስ እግል ንብጽሐን ቀደርና ህሌና በህለት ቱ። ኩሉ ለድራሰት እግል ነባጽሕ እግለን ቃድራም ህሌና በህለት ቱ። እታ ኳሊቲ ላኪን አዜ ብዙሕ እግል ንሽቀዮ ለብና። እታ ነውዕየት። አይወ፣ እታ ነውዕየት ብዙሕ እግል ንሽቀዮ ለብና ሓጀት ሀላ እግልና በህለት ቱ። አዜ እሊ ከም ዐቢ ምስሙ እንደ ነሰአና ሸቄ እቡ ህሌና። እሊ እግል ልትዓወት ሄኒ፣ እግል መዳርስ ለትፈናታ መምርሒታት፣ ሐብሬታት እንደ ልትሀየብ ልሸቄ እቡ ሀላ። ገሌ ምና ልትሀየብ ለሀላ ሄኒ፣ እግል መሰለን ዘ 90 ምን ምእት ናይ ደረሳና እብ በቃዓት ምን ፈስል እት ፈስል እግል ልሕለፎ ከም ቦም እሊ ከም በርናምጅ እግል ኩለን መዳርስ ተሀየበየን ሀላ በህለት ቱ። መዳርስ እሊ እንዴ አመረያ፣ እሊ ታርጌት እሊ እንዴ ጸብጠያ፣ እግል ደረሳህን እተ በቃዓቶም ብዙሕ ለለትሐዜ ሓጀት እግል ሊደያ ሽቅል ተሀየበየን ሀላ ወሸቅያ ህለየ በህለት ቱ። ብዕድማ ኩሎም ደረሳ ቀደም እት አወላይ ደረሰት ምጽአቶም እብ ረውደት እግል ልምጽኦ ከም ሀላ እግሎም። እሊማ እግለ ሸዐብ ተውዕያት አው ወስጓሳት እግል ለትጋይሳ ሐብር ማጽአን ሀላ ወእብሊ ሸቁ ህለው በህለት ቱ። ብዕድ ደረሳ አስክ መድረሰት ለገይሳ መሳፈትማ ቅርበት እግል ትግባእ ከም ሀሌት እግላ። ዲብ ረውደት ምን ተሐት 1 ኪሎ ሜትር መሳፈት እንዴ ጌሰው እት መድረሰት እግል ልብጽሖ ከም ቦም፣ እት መአንብታይ ደረጀት ምን ተሐት 3 ኪሎ ሜትር እንዴ ጌሰው መድረሰት እግል ልብጽሖ ከም ቦም፣ ዲብ ምግባይ ደረጀት 5 ኪሎ ሜትር፣ ዲብ ካልኣይ ደረጀትማ 7 ኪሎ ሜትር። እትሊ ዘ ኩለን ለመድረሰት ሐተ ለገአ ሽቅል። አዜ ምና ግላ መዳርስ ለንሀይቦ፣ አዜ መዳርስ እሊ እንዴ ረአያ፣ አክል አዪቶም ለምና ለትበሀላ ኪሎ ሜተራት ወለዐል ገይሶ ለሀለው ደረሳ እንዴ ፈረካሆም፣ ሐቆሆ ኢንተርቨንሽን ግቲደ፣ አው እሎም እንዴ ነስአካሆም ዲብ ቦርዲንግ ልግባእ ወላ ዲብ ብዕድ አካናት እግል ትንስኦም እግል ልስዴ፣ እሊ መምርሒታት እሊ እንዴ ተሀየባ ዲቡ፣ ኳሊቲ እግል ልምጻእ ሸቄ ህላ በህለት ቱ። ብዕድ ኩሎም መደርሲን እታ ናይ ድራሰት ወቅት እት መድረሰት እግል ልትረከቦ ከም ቦም ለልብል በርናምጅማ ሀላ እግሎም ማለት 90 ምን ምእት ናይላ መደርሲንና እት ወቅት ድራሰት እት መድረሰት እግል ልትረከቦ ከም ቦም። መደርሲን እት መድረሰት ሀለው ምን ገብእ፣ እግላ ደረሳ እግላ ድዒፊን ልግባእ ወገሌ ኩሎም ዎሮትካ ከም ቁድረቱ ሰዳይት እግል ለሀቦ ወላ ሽቅሎም ዋጅብ እግል ልሽቀው ሰበት ቀድሮ። እሊማ መዳርስ መራቀበት እንዴ ወደያ እግል ልርአያሁ ማለቱ እግላ ኳሊቲ ሰበት ለመጽእ። ብዕድ ኩሉ መደርስ እት ሰነት 20 ሳዖታት ናይ እብ ደረጀት መድረሰት ለልትጋየስ ተእሂላት እግል ልሻርክ ከም ቡ። አዜ ከማን ዮም ለህሌና መዓልሚንና ለበዝሐው ምን ኮሌጃት ወገሌ ለመጽኦ ሀለው እግልና ሐደይስ እሎም ተጅርበት እግል ልንስኦ ገአው ምን ገብእ ወኩሉ ለፖሊሲታት ይኩን መምርሒታት እግል ለአምሮ ገአው ምን ገብእ፣ ተእሂል ዲብ መድረሰት ለአትሐዝዮም። ሰበት እሊ እብ ደረጀት መድረሰት 20 ለገብእ ሰዓታት ናይ ተእሂል እግል ልንስኦ ከም ቦም መዳርስ ከም በርናምጅ እንዴ ነስአያሁ ሸቅያ ቦለያ በህለት ቱ። ለመደርስ ክእኒ ተእሂላት ሀብካሁ ምን ገብእ አው ተጅሪበት ነስአ ምን ገብእ፣ እግላ ኳሊቲ ወላ ኑዕየት ለልትበሀል ናይ ድራሰት እግል ልምጸእ ቀድር ለልብል ሕሳብ ሀለ እግልነ ማለት ቱ። ዲብ ብዕድ ኩለን መዳርስማ እብ ሰነት እትሉሉይ ለገአ እጅትማዓት ምስል መደርሲን፣ ደረሳ ወዋልዴን እትሉሉይ ለገአ እጅትማዓት እንዴ ወድያ፣ ኩሉ ለሓለት ናይላ መድረሰት ምስል ዋልዴን ወመደርሲን ወደረሳ እንዴ ናቅሾ እቡ ለሀላ መሻክል ፈትሐናሁ ምን ገብእ፣ ዲባ ኑዕየት ናይ ድራሰት እግል ልትረከብ ሰበት ቀድር። እሊ ለመስል አዜ 13 ለገብእ ንቃጥ እግል ዲብ መዳርስ ሀብናሆም ህሌና ወመዳርስ ሸቅያ ቦለያ። እሊ ለኢሸቃ ህዬኒ ዲብ ለመጽእ በርናምጆም በርናምጅ እንዴ ወደው እግሉ አው ፕላን እንዴ ሐንጸጸው እግል ልሽቀው እቡ ከምቶም አምራም ህሌ ማለት ቱ። ዲብ መሻረከት ናይ መዓያ፣ ያኒ መሻረከት ናይ ሸዐብ ዲብ ተዕሊም ከፎ እንገይስ ህሌነ እግል ኒበል እንቀድር? እብ ዓመት ናይ መሻረከት ናይ መዓያ ርኤና ምን ገብእ፣ ግሩም ህላ እግል ኒበል እንቀድር። ለአኑ እለን መዳርስ አዜ ወላ እብ ዐደድ ብዙሓት ምንማ ገብአ፣ ለበዝሐ ምና መዳርስና እብ ዕሸሽ፣ እብ ዚንጎ፣ እብ መንደቅ ለሸቃ ቱ። እብ ረስሚ እብ ሕኩመት እብ ፕላን ለሸቃ ኢኮኒ። አዜ እሊ እብ ናቶም ጅህድ ለሸቃ ቱ። ለበዝሐ መዳርስና እብሊ መሻረከት ናይ መዓያ ናይላ ሸዐብ ለሸቃ ቱ በህለት ቱ። ምስሉማ እሊ መዳርስ እት ለትፈናተ እዋን ሰሩ እብ አርጸት ቱ፣ ሰሩ እብ ወለውል ልትገላዕ ወገሌ እሊ ኩሉ ስያናት ወአሳናይ ለገብእ እግሉ እብሎም ልጅነት ናይ መዳርስ አው ህይ ለመዕና አው ለመጅተማዕ ቱ በህለት ቱ። አዜ ለመሻረከቶም እብ ቀሊል ኢልትርኤኒ። ብዕድ እብ ልጃን መዳርስ አው ህይ እሎም PTSA ለእምብሎማ እት ብዙሕ ምን መድረሰት ልፈናተ ገብእ፣ ላኪን እሎም እት ዐበይ መዳርስ ለህለው እግል ኖሶምማ ፈዛዐት ሀላ እግሎም እብ ንየት ለሸቁ ሰበት ቶም፣ እግላ ዶር ናይ ደረሳ፣ ናይ ዋልዴን፣ ናይ መደርሲን እብ ዋጅብ ሰበት ፋህማም ህለው፣ እግል ዐቦት ናይ መድረሰት እብ ሙሉእ ንየቶም ለሸቁ ሰበት ህለው፣ እግላ መድረሰት ብዙሕ ፋኢደት ቡ በህለት ቱ። ብዕድ መሻረከት ናይ ሸዐብ እንርእዮ እንዴ ህሌና፣ እብ ማሎም፣ እብ ነሓሮም፣ እብ ሰላዲ፣ እብ ዓይነት፣ እብ እክል፣ ለትፈናታ ሒዋናት እብ ሂበት ብዙሕ መሻረከት ቶም ወዱ። አዜ እሊ ኩሉ እት ሰላዲ፣ እብ ሰላዲ ቀየምናሁ ምን ገብእ፣ እተ ለሐልፈት ሰነት አዜ 2,202,145 ናቅፋ ለልትገምገም ተበረዓት እግል እሊ መዳርስ፣ እግል ዐቦት ናይ መዳርስ ዋድያም ህለው በህለት ቱ። እሊ ናይ ደዓም ቱ። ናይ ደዓም ለሃ ናይ ቀደሙ ለዐለ ሰኖታትማ ክምሰሉ እግሉ ለመስል ቱ በህለት ቱ። ሰበት እሊ ለመሻረከት ናይ ዋልዴን አው ህዬ መሻረከት ናይለ ሸዐብ አው ናይለ መዓያ እብ ቀሊል ለልትረአይ ኢኮኒ። ኩሉ ለልትቀደሮም ሓጀት ወዱ ህለው እግል ኒበል እንቀድር። መንሀጅ ህዬ ዲብ ሚ ደረጀት ባጽሕ ሀላ? መንሀጅ አዜ ለኩሉ ሰኖታት እቡ ለልሸቄ ለዐላቱ፣ 20 ለገብእ ሰነት እቡ ሻቅያም ህሌና በህለት ቱ። ወላ ነቲጀትና ህዬ ምን ሰነት ዲብ ሰነት ከማ እብ ለትፈናታ እብ ሚድያ ለልትጠራሕ ክምሰሉ ህላ በህለት ቱ። ላኪን አዜ መንሀጅ እብሊ እግል ልዋስል ሰበት ኢወጅብ፣ እግል ልትቀየር ሰበት ቡ ምስላ ለሀላ ወቅት። ምስላ ዐለም ለትገይሶ ለህሌት ምስሉመ እግል ሊጊስ ሰበት ቱ፣ ገሌ ተቅይር እግል ልግባእ ዲቡ፣ እታ ለሐልፋ ሰኖታት ምስል ለትፈናታ መቅደረት ለቦም አዳም እንተ ተአከበው ንቃሽ ገአ ዲቡ እላ ወእግል ልፍገር ቱ። እት ለትመጽእ ህሌት ህዬ ተሕሲናት እንዴ ገአ ዲቡ እብ ሐዲስ እግል ልጠባዕ ሰእየት ብነ አዜ እት ገበይ ቱ ለሀላ። እሊ ልምሰላ ለሀላ ላኪን፣ ብዙሕ ወቅት ሰበት ካልእ እላ ምን ጠበዐ፣ እትሊ እዋን እሊ አዜ ሕዲና ናይ አክትበት ዲብ ብዙሓት መዳርስ፣ ብዛት እለ ናይ ሉቀት እም ድዕፍ ለብዲበን ከረ ሳሆ ወትግሬ፣ ወዓፋር ሕዲና ናይ አክትበት ሀላ እግልና በህለት ቱ። እሊ አዜ እታ ጥብዓት ተእኺር ከም ሀላ ቱ። እታ ምና ጽብጠትናማ ጸገም ሀላ በህለት ቱ። ለደረሳይ እንደ ሀብካሁ ሐቆ ዋጅብ ይጽበጠ ገአ ለከፎ አው ሀላ አው ናይ መደርስ መራቀበት ማይ ህሌት ምን ገብእ ለአክትበት ኩሉ ከም በዴ አው ከም ልውሕድ እሙር ቱ። ላኪን እትሊ ለህሌና ዲብ ወቅት ሕዲና ናይ አክትበት ዲብ ኩሉ ምን አወላይ ምን ረውደት እንደ አንበትካ አስክ ምግባይ ደረጀት ሕዲና ናይ አክትበት ሀላ እግልና። ናይ ረውደት አዜ ጠበዓ ሀላ፣ ዲብ እሊ ቅሩብ እዋን እግል ልምጽአና ተሰእየት ብና። ናይ ለብዕድ አክትበትማ ናይ ተዕሊም አሳሲ ቅሩብ ህላ፣ እንደ ጠበዓ እግል እታ ለትመጽእ እሊ ሰነት እግል ልምጻእ ሰእየት ብና በህለት ቱ። ለመንሀጅ ለዓቢ ላኪን ተቅይሩ እት ገበይ ትላላ ታምም ይሀላን። መሻረከት ናይ አንሳት ህዬ የምክን ምን አካን ዲብ አካን እግል ትትፈናተ ትቀድር። ላኪን እብ ዓመት እሊ ሐቆ ሕርየት ለመሻረከት ናይ አንሳት ዲብ ተዕሊም ከፎ ትሄርር ህሌት እግል ኒበል እንቀድር? ዲብ ገሌ መናጥቅ የምክን ሰኒ ተህለው ዲብ ገሌ ሀላቱ። አይዋ። ላኪን እብ ዓመት ርኤካሁ ምን ገብእ ለመሻረከት ናይ አንሳት ከፎ? መሻረከት ናይ አንሳት አዜ ንርእያ እንደ ህሌና ምን አካን አካን ከማ ቤልካሁ ልትፈንቴ። እትሊ ምድን አዜ እግል መሰል እሊ ከራ እትሊ መዳይን ዐበይ መዳይን ለገአ፣ አው ብዝሐ ለደረሳ ለብዲቡ ለመሻረከተን ደሐን ህሌት። አስክ 40፣ 41፣ አስክ 50ማ ለበጽሐ ህለያ ለመሻረከት። ፍንቱያት ምዴርያት ላኪን፣ ምዴርየት ፎሮ፣ ገልዓሎ፣ ዳህላክ፣ ሽዕብ ወቅሮራ፣ እትለን ላኪን ለመሻረከት ማራ ድህርት ህሌት። ብዛት ምን እለን ኩለን ህዬ ዲብ ከራ ሽዕብ ለመሻረከት ናይ አዋልድ አንሳት ማራ ድህርት ህሌት። አዜ ሕኩመት እሊ እንደ አመረት፣ ለአዋልድ እግል ልሰጅዓ ከድራሰተን እምበል አትካራም እግል ለአትምማ፣ ለትፈናተ ኢንተርቬንሽን እንደ ወዴት፣ ለትፈናተ መትአታታይ እንደ ወዴት፣ እግል ለአዋልድ ተሽጅዕ ለገብእ እግለን፣ እብ ሰነት ሰነት ብዙሕ አላት ናይ ምህሮ፣ ሳይክላት ምን ረይም ግላ ምን ረይም ለአቀባብላ፣ ወአላት ምህሮ ክእኒ ከራሪስ ወገለ መስል፣ ወአደዋት ናይ ነዳፈት፣ ከምሰሉማ ዮም ዓመት ግሩሽ እግል 650 ለገብአ ደረሳ፣ እግል ክል ሐቴ ምነን 1500 ዲብ ሰነት እንደ ትደፋዕ፣ ድራሰታ እንዴ አትካረመት እግል ትዋስል፣ ክእኒ ሰዳይት አው ተሽጅዕ እንደ ገብእ፣ ለሀላ መሻክል እግል ልትሐለል ልጀረብ ህላ በህለቱ፣ እታ ለትመጽእ እሊ ሰነት ህዬ ለነቲጀቱ እግል ንርአዮ ቱ በህለቱ። እንዲኮን ተሽጅዕ ገብእ እግለን ሀላ። አዜ ቅያስ ነጃሕ ዲብ ሳምናይ ፈስል ከፎ ሀለ? ሳምናይ ፈስል፣ አዜ እታ ለሐልፋ ሰኖታት እትላ አቅሊምና ማራ ድሁር ቱ ለዐላ። እታ ለሐልፋ ሰነት አዜ 25 ምን ምእት ሌጣቶም ምነ ደረሳና እት ታስዓይ ለሐልፈው በህለት ቱ። ማራ ድሁር ቱ ለንቃጥ በህለት ቱ። መዳርስ ለልትቀደረን ወድያተን ኩል ዶል። ለልትቀደረን ሰዳይት ወድያ፣ ሞዴል ኤግዛም ወድያ፣ ወገሌ ወድያ። አዜ ናይ ዮም ዓመት ሽውያ ተቅይር አምጽኤና ሌና። 41 ምን ምእት ምነ ደረሳና እታ ታስዓይ ፈስል ከም ሐልፎ ጋብአም ህለው በህለት ቱ። አዜ ንርእዮ እንደ ህሌና ላኪን፣ ሳምናይ ፈስል ለጋ ልግባእ ሰዳይት እንደ ሀብካ ለመጽእ ተቅይር ይህላኒ። አዜ እታ ንወድዮ ተቅይም፣ ምን ታድሐት ደረሳት ዲብ አሳስ ጸገም ከም ብና አመርና ሌና በህለት ቱ። እታ አሳስ ዲብ አወላይ፣ ካልኣይ፣ ሳልሳይ፣ አስክ ሓምሳይ ለሀላ፣ ዲብ እሊ ደረሳ እብ በቃዓት ሐልፎ ከም ይሀለው፣ ምስላ ዲብ ምዴርያት፣ ምስላ ሙሽሪፊን ልግባእ፣ ምስላ እግሎም ለትከስስ ጀሃት ለንወድዮ ንቃሽ አምራም ህሌና በህለት ቱ። ደረሳ ምን ፈስል ዲብ ፈስል እብ በቃዓት ሐልፎ ከም ይሀለው። አዜ እትሊ ኢሸቄና ምን ገብእ፣ እት ሳምናይ ፈስል ለጋ ልግባእ ሰዳይት እንደ ሀብካ ለመጽእ ተቅይር ይሀላኒ። ወእሊ ሰበት ፈህማሙ ሌና፣ ግላ ለመጽአላ ሰኖታት እግል ንሽቄ ዲቡ፣ ወላ ከማ ቤልኮ ካማ ዲባ ስታንዳርድስ ዲቡ ሰሜና ሆሌና በህለት ቱ፣ ወንሸቄ እግሉ ሆሌና በህለት ቱ። አዜ ዲብ አዳም ሐቆ ትከምከመ፣ ከደማት ተዕሊም ምን ቅሩብ ልርከብ ክም ቀድር ቱ ለሀላ ለተቅይም። ከዲብ እለ አቅሊምኩም አክል አይ መሻክል ከልቅ ዲብኩም ሀላ እሊ ናይ ዲብ ገሌ ገሌ ለሀለ መከምካም ናይ ደገጊት? አዜ ከማ ቤልካሁ፣ ሸዐብ ኢትከምከማ ምን ገብእ፣ እት ሐቲ አካን ኢጃመዓ ምን ገብእ፣ ለጋ ልግባእ ከደማት እግል ልርከብ ኢቀድርኒ። ናይ ተዕሊም ልግባእ፣ ናይ ዕያደት ልግባእ፣ ማይ ጽሩይ፣ ናይ ከርሀበት፣ ናይ ኩሉ ሓጀት እግል ልርከብ ኢቀድርኒ። እሉ እሙር እንደ ህላ፣ አዜ እብ ዋቅዕ ዲብ አቅሊምና ርኤነ ህሌና ክምስሉ መሻክል ሳድፈና ሀላ። ብዙሓት መዳርስ እንደ ትፈንጠረያ ምን ሕድ እንደ ትራየማያ ትርኤን ማለት ቱ። አዜ እሊ ዲባ መድረሰት ሚ ተእሲር ለመጽእ ሀላ፣ ለአጀኒት ምና መድረሰት ታ፣ ምና ቤቶም እት መድረሰት እግል ልምጽኦ መሳፋት ናይ 3 4 ሰዓት መሳፈት ገይሶ ሀለው ማለት ቱ። ረይም ኪሎ ሜተራት እንዴ ገይሰው መጽኦ ሀለው። አዜ እታ መድረሰት ዶል በጽሖ ተዓብ ሀላ፣ ጽምእ ናይ ማይ ሀላ፣ ዋላ እግል ልሰፍሮም አቀድሮ። አዜ ዲባ ነቲጀት ናይ ድራሰቶም ተእሲር ለመጽእ እግሎም ክም ሀላ እሙር ቱ በህለት። ተዕባን ምን ገብእ አዳም ወላ ሐቴ እግል ለአምር ኢቀድርኒ። እቱ እንዴ አዜ ሚቱ አቀባባል ሌጠ ገብእ ሀላ። አዜ እታ ለሐልፋ ሰኖታ ዲብ ካራ ናቅፋ ገሌ ክእኒ ናይ ተጀምዕ አው ህዬ ናይ መትከምከሞት ናይ ሸዐብ ዋድያም ዐለው። እሊ ደሐን ነቲጀት ሀላ እግሉ እት ምግባይ አካን፣ ላኪን አዜ አስክ አዜመ ለመሳፈት ልሳዕ ህሌት ማለት እግል ለአጀኒት ዲባ ድራሰቶም ተእሲር ትወዴ ህሌት። እባ ለትቀደር አዜ ለሸዐብ እት ሐቲ አካን እንዴ ጀመዐ፣ ለመሳፈት ከማ በዲር ልንብሎ ለዐልና ረይም እግል ልምጸእ አለቡኒ፣ ቅሩብ እግል ልግበእ ቡ ለመድረሰት ማለት ቱ። ቅሩብ መጽአ ምን ገብእ እግል ሊቂብ ኢቀድር፣ እግል ለትካርም ኢቀድርኒ፣ ድራሰቱ ህዬ እብ ዋጅብ እግል ልታብዕ ሰበት ቀድር፣ እተ ነቲጀትመ ብዙሕ ተቅይር እግል ለምጽእ ቀድር በህለት ቱ። እሊ እምብሎ ህሌነ ሐቆ ለሸዐብ ኢከምከመ ላኪን፣ እሊ ልትበሀል ሀላ ኩሉ መሳልሕ እግል ልትረከብ ኢቀድርኒ በህለት ቱ። አዜ ከም ዐባይ መሽክለት ዲብ እሊ አቅሊምና ህሌት አስክ አዜ በህለት ቱ። ናይ ሰበክ ሳግም ኩሉ ለሓለቶም ምስላ ማይ ተ ለልትአሳሰር። ዝላም ዘልመት ምን ገብእ፣ ምና ለሀለው ምን አውለት ገሌ መጽኦ በህለት ቱ እተ ወቅቶም። ዝላም ዘልመ ምን ገብእ። ኢመጽአ ምን ገብእ ላኪን አስክ ዝላም መጽእ እታ ለህለው ዲቡ አማክን ሰበት ልገሰው፣ ሐሬ መጽአው ምን ገብእ ናይ ሸሀር ክልኤ ሸሀር ለገብእ ወቅት ናይ ድራሰት እንዴ አብደው መጽኦ በህለት ቱ። አዜ እሎም እግል ለዓሩ ህዬኒ፣ እግል ሳምን እግል ተድርሶ ለወጅበካ፣ እንዴ ትደብድብ ዲብ ሐቴ አምዕል ከም ልደረስ ትወድየ በህለት ቱ። አጀኒት ወላ ሐቴ መስለሐት እግል ልርከቦ ኢቀድሮኒ በህለት ቱ። አዜ ናይ ስብክ ወሰግም ከማን ከም ዐቢ መሻክል ዲብ እሊ አቅሊምና ሀላ ለሀላ። ናይ ሐል ናይ ምግባይት ደረጀት እግል ልትረከብ እብ ጀሀትኩም ሚ በርናምጅኩም ወብዕድ? አይወ፣ አዜ ኩሉ ምስላ ለህለው እግልና ብዝሒ ናይ መዓልሚን ቱ ለልትጻበጥ በህለት ቱ። እት ኩሉ መድረሰት፣ እት ኩሎም ፍቱሓት ለህለያ ምግባይ ደረጀት እግል ኒዴ በቀደርና፣ ላኪን ናይ ከምሰሉ መቅደረት አለብናኒ። አዜ እትሊ ረይም ሮራታት አው አድብር ለህለው እብሊ ከረ ደናሎ፣ ኦምሌ ወለ እብሊ ናይ ሳሆ አርድ ለህለው፣ ምስሉማ ዲብ ከረ አዶብሐ ለህለው፣ እት ኩሉ አካን ፍንጡራም ለህለው፣ እብትዳእየት ለህለው፣ እተ ለሀለዮ እግል ትፍታሕ እግሎም ኢትቀድርኒ፣ መደርሲን እግሎም ለአክል አለብናኒ። ወለአማክን እሊ ለገአ መደርስ ለገይስ ዲቡ አማክን ኢኮን። ረይም ቱ። እግል መሰል አዜ አዶብሐ እግል ቲጊስ ገአካ ምን ገብእ፣ መዋሰላት ልበሀል የለቡኒ፣ መኪነት ልበሀል የለቡኒ። መደርሲን ሐት ሐቴ እዋናት እብ እገሮም አስክ ከረ ዒላ ባቡ እብ እገሮም ቶም ለገይሶ። አዜ ለበዝሖ መጽኡና ለሀው መደርሲን የክን መቅደረት ለቦም መደርሲን መጽኡና ይሀለውኒ። ብዛት አዋልድ አንሳት አዜ እለን እብ እገረን እግል ሊጊሳ ሰበት ኢቀድራ፣ ዲብ እሊ መዳይን አው ዲብ ምን አስክ ከረ ናቅፋ ለበጽሐን ህሌነ በህለት ቱ። እሊ ሰበት ገአ አዜ እሊ ሓጀት እሊ ንብጽሖ ኢቀደርናኒ። ምስሉ ዲብ ከረ አዶብሐ ናይ ፓራቦርዲን በርናምጅ ሀላ እግልና፣ ናብራሆም ዲብ እንደ ገአ እግሎም ለደረሳ፣ ናብራሆም እንደ በልዖ ምን ረይም አካን ሰበት መጽኦ በህለት ቱ፣ እብሊታት ለደርሶ ሀለው። አዜ እግሉ ለመስል በርናምጅ ዲብ ከረ ገልዓሎ፣ እሊ ናይ ሶሃ መዳርስ እሊ ተአድብር ለሀላማ፣ ከምሰሉ በርናምጅ ተአታታ ምን ገብእ የምክን ለአጀኒት ክእኒ ፍርሰት እግል ልርከቦ ቀድሮ በህለት ቱ። አዜ ዲብ ምግባይ ደረጀት ሌጠ እንዴ ኢገብእ፣ ወላ ዲብ አንብታይ ደረጀት ዋጅብ እንዴ ቀስነው እግል ልድረሶ ለኢቀድሮ ደረሳ ብዙሓም ሀለው እግልና ማለት ቱ። አዜ ለመቅደረትና ሰበት ይህሌት፣ አስክ አዜ ባጽሓም ይህሌና ናይ ምግባይ ደረጀት። አዜ እብ ሸክል ቦርዲን ለግተአስሩሶ። ሰሩ ላኪን አዜ ዲብ መሰል አዜ ዲብ ሳሕል አዜ ሀሌት እግልና ቦርዲን። እት ከረ ንኡስ ዞባ አፍዓበት፣ ምዴርየት አፍዓበት፣ እት ከረ ሰራጀት፣ ናሮ ተብዓት ወገሌ ገሌ ደርሶ አጀኒት፣ እት ከረ ኢትትሓል ለልትበሀል አርድ ህላ። ምኑ አስክ ሓምሳይ እብትዳእየ ሰበት ገአ፣ እግል ልድረሶ ንየት ለቦም አጀኒት አስክ መድረሰት ወግሬት ለነድኦማ ሀለው። ምስሉማ ደቀምሐረ እንዴ ጌሰውማ ዲብ ናይ መድረሰት ደቀምሐረ ወጻብራማ ለገይሶ ምን ሃይ ስኩል ሀለው። ላኪን እለን መዳርስ እለን ሸዐብ ዋጅብ ልትነፋዕ በን ይህላኒ። ለዲቡ ትልእኮም ደረሳ ጠዋል እበ አሰሮም ለቀብሎ ወእተ ዐዶም ምስም ወዱ ለው። ገሌ ገሌ ዋልዴን ህዬ እግላ ደረሳሆም ዲብ እለን ልብለን ህሌና ቦርዲናት እግል ልንድኦም ለይሐዙመ ሀለው። ሰበት እሊ ብዛት አዋልድ አንሳት ዲብ እሊ ንኡስ ዞባ ፎሮ፣ ምዴርየት ፎሮ፣ ብዕድማ አርድ እሊ ከረ አፍዐበት ለሀላ ለአዋልዶም ረሂም አካን እግል ሊግሳ ሰበት ይሐዝወን ለዋልዴን እባህን ድራሰትን ለአትካርማ ልትረአያ ሀለያ ማለት ቱ። አዜ ናዚ እብ ገበይ ምግል ሊበል ቀድር ማለት ቱ። ለሸዐብ ለመንፈዐት ናይ መድረሰት እንደ አመራ ለአጀኒት እትሊ ልትበሀል ለሀላ ቦርዲናት እንደ ጌሰው ፋኢደት ከም ረክቦ እግል ሊደው ሀሌት እግሎም ማለት ቱ። ናይ ዋልዴን ወላ ኩሎም እግል ለከስሶም ጀሀትማ ክእኒታት እግል ሊደው አው አትናያት እግል ሊደው እግሎም ወጅብ እብል። ወይስ አዜ የምክን አነ ብልሕቼ ሰኣላቼ እትሙም ህሌኮ፣ ላኪን ገበይ ቴሌቪዝዮን ኤርትርያ ክትትሐላለፍ ለትሐዝያ ርሳለት ምህመት ተ ለትብላ ብከ አው ለኢተምተምናሁመ ሀለት ምን ገብእ ፍርሰት። አይወ፣ ግሩም ህሌካ፣ ኩሉ ለበዝሐ ተምተምናሁ ህሌና። አና አዜ ዲባ ለእትሃጌ እት ናይ ሸዐብ ባህሉት። ሸዐብ ክል ዶል ደረሳከ አው ጅናከ ወለትከ ዲብ መድረሰት ነድኦም እንደ ህሌከ፣ ካፊ መድረሰት ረክቦ ባህለት እንደ ቤልካ ልትሕሰብ አለቡኒ፣ ለገአ ልግበእ ባህለት። እሎም አጀኒት አይ ሰበቶም እት ቤት ሰዳይት ለአትሐዝዮም። እት መድረሰት ለወድወን ኮንታክት አዋርስ ከምተን 4 ሰዓት ሌጣተን ማለት ምስላ መደርሲን ለልትራከቡ ዲበን መራ ሑዳት ተን። እት ቤቶም ለከልእዎ ላኪን ለተርፋ ሰዓታት ኩሉ ዲብ ቤቶም ቶም ለከልእዎ። አዜ ዋልዴን አጀኒትና እት መድረሰት ገይሶ ህለው፣ ካፊ ድራሰት ደርሶ ህለው እንዴ ቤለው እግል ልትሀመሎ አለቦምኒ። እት ቤት ላዝም ቱ። ላዝም አይ ደረሳይ እሎም አጀኒት ነኣይሽ እት ቤቶም ላዝም ሰዳይት ተትሐዝዮም ማለት ቱ። ዲብ ቤቶም እግል ልስደዎም ሀለ እግሎም ማለት ቱ። እታ ከምሰሉማ እሊ ናይ ድራሰት ዐባይ፣ በርናምጅ ናይ ድራሰት ዐባይ ሀላ። እሊ ዋልዴን እግል እማት ሌጣ ቶም ለንስኦ። ግን እማት ሌጣ ኢኮኒ። ድራሰት ዐባይ ሰብ ወልግባእ ወላት ተብዕን ልግባእ አዋልድ ኩሉ ለደርስ ዲቡ ቱ። እሊ በርናምጅ እሊማ እብ ለትወቀላ ለሸዐብ እግል ልንስኦ ቡ። ለአኑ ድራሰት ዐበይ ደረስካ ምን ገብእ፣ ሓምሳይ ፈስል፣ አይ ሚን ሳልሳይ ሰነት ለደርሰት ወእም አው የአብ፣ እግላ እት አወላይ ፈስል፣ ካልኣይ ፈስል፣ ሳልሳይ ለህለው፣ አስክ ሓምሳይ ለህለው አጀኒቶም እግል ልስደው ምሉእ መቅደረት ቦም፣ ዋጅብ ደርሰው ምን ገብእ። ሰበት እሊ እግል መስለሐቶም ሌጠ እንዴ ኢገብእ፣ ወላ እግላ መስለሐት አጀኒቶም እግል ልስደዎም፣ ኖሶማ እታ ድራሰት ዐባይ እግል ልድረሶ ቦም በህለት። ብዛት አዜ እሊ እንርእዮ ለህሌና፣ ትርእዮም እንዴ ህሌካ ዲባ ፌርመት ወገሌ እብ እዴሆም ፈርሞ ትርእዮም ለዋልዴን። ዲብ አስክ ዲብል ልባጽዕ በህለት። ወድራሰት ዐበይ ድረሶ ቤልካ ምን ገብእ ሕና ተማሂርና ንብሉካ፣ ደረስና ንብሉካ። አዜ እሊ ነፍስካ እግል ትቀሽሽ ግሩም ኢኮኒ። ደረስካ ምን ገብእ እግላ አጀኒትካማ ትሰዴ ህሌካ በህለት ቱ። ብዕድ እሊ ድራሰት አምሱይ ማላ ልትበሀል ሀላ። ድራሰት አምሱይ እትሊ አቅሊምና ብዙሕ ዐቦት ለርአይ ሀላኒ። ሕና አዜ ዮም ዓመት መጣታት ሄና ግላ እት ሳምናይ ፈስል 3 ሰነት ለተርፎ አጀኒት ወዕምሮም 17 ለገአ እታ ኤክስቴንሽን አው ድራሰት አምሱይ እንደ ገአው፣ እንደ ደርሰው እብ ሐዲስ ከም ለአምትሕኖ ገለ በርናምጅ አፍገርና፣ ላኪን ብዙሓም ደረሳ እግል ልትነፍዖ እቡ ኢቀድረው ማለት ቱ። እለ አዜ ሚ ቱ ዶር ናይ ዋልዴን ቱ። ለዋልዴን ግላ ውላዱ ወለቱ ልግባእ ሕጻኑ አው ጀናሁ እሊ ታየወ ለሀላ በክት ዋጅብ እግል ልትነፈዕ እቡ፣ እግል ለአትናዩቶም ወዝያደት እግል ልሽቀው እቡ ወጅብ እብል። ኮይስ፣ ሰይድ ዐሊ አሕመድ፣ መስኡል ተዕሊም አሳሲ እት ውዛረት ተዕሊም አቅሊም ቅብለት በሐር ቀያሕ፣ እሊ ለሀብከና ተውዴሕ ነሐምደካ እንፈቴ። እንሻላህ ከማን ግረ እላ ክእና መስል ተውዴሕ እግል ተሀበና እንሰኤ። ሽኩረን። ሽኩረን አማን። መተቅብለትና እብ ጀሀትና እግል ዮም ለአዳሌናሁ ዐቦት ተዕሊም አው ሄራር ተዕሊም ዲብ አቅሊም ቅብለት በሐር ቀያሕ እባ ገንሕ ለወዴናሁ ምስል አሰይድ ዐሊ አሕመድ አሰር እትማም ህሌና። ሓሪት ብዕድ አስክ ንመጽአኩም ደሐን ወሰላመት እግል ክልና።